ຄັນມີຄົນອັນວ່າຢາກສົ່ງເສຍຮ່ຳຮຽນນີ້ ຮຽນນະລູກຫຼານເນາະ. ຮຽນ ຮຽນເນາະ. ຊຸດນີ້ຊຸດໜຶ່ງເທົ່າໃດຊຸມື້ນີ້ບາ? ບໍ່ຮູ້ຕິ. ລຸງຊື້ໃຫ້ ອັນແຕ່ງຈິງກໍຈະດີຕອນນັ້ນ ຊຸດໜຶ່ງມັນຊິຕົກຢູ່ປະມານ 300,000 ປາຍ ພີ່ນ້ອງເອີຍ 300,000 ນ້ອຍໆ. ຊຸດໜຶ່ງ 300,000 ກວ່າ 300,000 ກວ່າກີບນີ້ກໍ ຄັນສອງຊຸດ ຫຼານກໍປະມານ 600,000. ທຶນການສຶກສາ ຄ່າຢູ່ຄ່າກິນນ້ອງກໍເດືອນໜຶ່ງກໍຊິປະມານ 700,000-800,000 ນີ້ຢູ່ໄດ້ບໍ່ລູກລະ? ໄດ້ເນາະ 700,000-800,000 ເນາະ. ເພາະວ່າເຮົາມານອນເຮືອນເຮົາເນາະ ເຮົາບໍ່ໄດ້ນອນຢູ່ພຸ້ນເນາະ. ໄປແຕ່ຮຽນ ໄປຮຽນແຕ່ຕອນເຊົ້າ ຕອນແລງກັບມາແມ່ນບໍ່ລູກລະ? ແມ່ນ. ມືຫຼານຈົນລ້ານ ໃສ່ມືນະ. ຕຳຊຸມື້ບໍ່ຟຸກ ລຸງຖາມອີ່ຫຼີ ຕຳຊຸມື້ບໍ່ລູກ? ຊຸມື້ເລີຍ. ເຂົ້າກໍບໍ່ໄດ້ຕຳ. ຄັນເຂົ້າເບິດແລ້ວ ບໍ່ມີເຂົ້າຕຳນະ ບໍ່ໄດ້ຕຳ. ຄັນມີເຂົ້ານີ້ຕ້ອງຕຳຊຸມື້. ໂດຍ ໂດຍ. ອາຍຸ 17 ຕິແນນ. ເຮືອນເຈົ້າຢູ່ໃສເກາະ? ຫຼັງນີ້. ອໍ ໃນຄຸ້ມນີ້ນີ້ ເວລາໄປນອນຜູ້ສາວນີ້ ນອນນຳກັນບໍ່ ຫຼືວ່ານອນເຮືອນໃຜເຮືອນມັນ? ນອນນຳກັນ. ໄປນອນກຸ່ມຂອງຟຸກ ອັນບໍ່ແມ່ນ ກຸ່ມຂອງແນນນີ້ມີຈັກຄົນ? ມີສີ່ສາວ ມີສີ່ຄົນໄປນອນນຳກັນເນາະ. ຜູ້ບ່າວມາເອີ້ນກໍຄືເອີ້ນເຮືອນຜູ້ສາວຢູ່ຫັ້ນ ແມ່ນເນາະ. ລະວັງຖືກນິ້ວເດ້ຟຸກເອີຍ. ບໍ່ຖືກບໍ່ລະ? ເຮົາເຄີຍແລ້ວບໍ່ຖືກເນາະ. ໂອ້ ໂດຍ ໂດຍ ໂດຍ. ເອົ້າ ພີ່ນ້ອງເອີຍ ກາບທັກທາຍສະບາຍດີເດີ ພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນເນາະ ພີ່ນ້ອງເນາະ. ກຳລັງວ່າຊິເມືອພໍດີ ອີ່ຫຼ້ານ້ອຍເພິ່ນຕຳເຂົ້າ. ຕຳຕະຫຼອດບໍ່ຟຸກນາງ? ຕຳຕະຫຼອດເລີຍເນາະຫຼ້າເນາະ. ໂອ້ ເອົ້າ ເບກກ່ອນ ເບກກ່ອນ ແປັບໜຶ່ງ ເບກກ່ອນ ເຊົາກ່ອນ ແປັບດຽວ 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 ແປັບດຽວ. ສະບາຍດີປ້າລຸງແດ່. ສະບາຍດີປ້າລຸງກ່ອນລູກຫຼ້າ. ສະບາຍດີ ສະບາຍດີເນາະ. ສະບາຍດີເດີ ເດີ. ທາງນີ້ຖາມຊື້ສິ້ນບໍ່ຂາຍ ພີ່ນ້ອງເອີຍ ທາງນີ້. ໂອ້ ມັນມື່ນບໍ່ ຈັ່ງອັນນີ້ ມື່ນບໍ່? ລາວມື່ນບໍ່? ລາວຈັ່ງຖົມນ້ຳລາຍໃສ່ຈັບສະ. ເອົ້າ ເວລານັ້ນຈະ ເອົາ ຜ່ານ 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 ເພິ່ນບໍ່ເຂົ້າໃຈ. ຈັກເທື່ອຈັ່ງແລ້ວລູກ? ສາມ. ສາມເທື່ອຈັ່ງແລ້ວ. ບາງເທື່ອກໍສີ່ ແລ້ວແຕ່ເຮົາຊ້ອມເນາະ ແລ້ວແຕ່ເຮົາຕຳ. ໂອ້ ໂດຍ ໂດຍ ໂດຍ. ໃຊ້ມື ສາເຫດທີ່ມືແບບເປັນອັນນີ້ນີ້ ໃຊ້ ມັນຈັບແບບໃດ? ຈັບແບບນີ້. ອໍ ມັນກໍເລີຍເປັນ ເບິ່ງ ລຸງມາເບິ່ງດູທາງນີ້. ນີ້ພີ່ນ້ອງເອີຍ ອັນນີ້ເວົ້າງ່າຍໆ ມືຈົນລ້ານ ຂໍໂທດເດີ. ໂອ້ ມືຈົນລ້ານເນາະນາງເນາະ. ເຮົາຕຳເລື້ອຍເປັນແບບນີ້ເນາະ. ໂອ້ ໂດຍ ໂດຍ ໂດຍ. ເອົ້າ ເລີ່ມ. ໂດຍ. ຟຸກຕຳເປັນແຕ່ຈັກປີລູກຫຼ້າ? ຕຳຕະຫຼອດ. ຕຳແຕ່ນ້ອຍໆພຸ້ນບໍ່? ແຕ່ 10 ປີ. ຕັ້ງແຕ່ 10 ປີເລີຍ. ເອື້ອຍ ຈະມາເຮືອນຜົວບໍ່ເຈົ້າ? ມາຢູ່ນຳຜົວບໍ່? ເຈົ້າເປັນຄົນບ້ານໃດເຈົ້ານະ? ບ້ານປຸນຊີເຢີ. ຢູ່ທາງໃດ? ຢູ່ທາງເມືອງນອງ ທາງຕາໂອ້ຍພຸ້ນບໍ່? ຍັງບໍ່ຮອດຕາໂອ້ຍເນາະ. ຍັງບໍ່ຮອດ. ເຂົ້າໄປທາງເມືອງນອງເລີຍ. ໂອ້ ໂດຍ ໂດຍ ໂດຍ. ແລ້ວມາຢູ່ນຳຜົວ. ເປັນພີ່ນ້ອງກັນບໍ່ກັບຟຸກນີ້? ເປັນລູກຫຼານກັນບໍ່? ຫຼານ. ເປັນ ອັນນີ້ຟຸກນີ້ເປັນຫຼານ. ອໍ ແມ່ນບໍ່ລະ? ແມ່ນ. ເພິ່ນມາເອົານ້າບ່າວເຈົ້າບໍ່? ໂອ້ ໂດຍ ໂດຍ. ຟຸກໂຕຜັດເປັນບໍ່? ເປັນ. ດຽວໃຫ້ຟຸກຜັດເບິ່ງດູ ໃຫ້ຟຸກຜັດເບິ່ງດູ. ໃຫ້ຟຸກຜັດເບິ່ງ. ເອົາ ພີ່ນ້ອງເອີຍເນາະ ໄດ້ກິນຢູ່ບໍ່ຂະໜົມນຳໝູ່ມື້ກີ້ນີ້? ໄດ້ກິນ. ໄດ້ກິນຢູ່ເນາະ. ເອົາ ເວລາໄປອາບນ້ຳອາບຢູ່ໃສລູກຫຼ້າ? ອາບນ້ຳຫ້ວຍ. ອາບນ້ຳຫ້ວຍ ຫ້ວຍໄກບໍ່? ບໍ່ໄກນີ້. ອໍ ລົງໄປທາງນີ້ບໍ່? ຢູ່ໃນບ້ານນີ້ລົງອາບນ້ຳຫ້ວຍເບິດທຸກຄົນບໍ່? ໂອ້ ໂດຍ ໂດຍ ໂດຍ. ມີລູກຈັກຄົນລະເຈົ້າ? ໜຶ່ງຄົນ. ມີຜູ້ໜຶ່ງ. ຫົວແຕ່ແຕ່ງງານບໍ່? ແຕ່ງແຕ່ດົນແລ້ວ. ແຕ່ງແຕ່ດົນແລ້ວ. ອາຍຸຈັກປີແລ້ວເຈົ້າ? ຂໍອະນຸຍາດຖາມ. ຮອດບໍ່ 20 30? 17. 17. ເວົ້າອີ່ຫຼີ. ຕອນແຕ່ງງານຫັ້ນໃດ? ຕອນນີ້ນະ 17 ຕອນເອົາຜົວອາຍຸເທົ່າໃດ ຕອນເອົາຜົວ? ບໍ່ຮູ້. ຂ້ອຍເອົາຜົວ 3 ປີແລ້ວ. ໄດ້ 3 ປີແລ້ວ. 17 ໝາຍຄວາມວ່າເອົາແຕ່ 14 ໝາຍຄວາມວ່າເອົາແຕ່ຊ່ຳຟຸກນີ້ບໍ່? ຊ່ຳຟຸກນີ້ແນ່ເນາະ. ໂດຍ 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 17 ໝາຍຄວາມວ່າຊ່ຳຟຸກນີ້. ໃຊ້ພັດຢູ່ທາງໃດນີ້ນະ? ໄປພຸ້ນບໍ່? ມາ ມາ ມາໜ້ອຍ ມາ. ອີຫຼ້າເພິ່ນມາຕຳເຂົ້າຊ່ອຍນ້າໃພ້ເພິ່ນ. ນ້າໃພ້ບໍ່ລະ? ນ້າໃພ້ເນາະລູກເນາະ. ພີ່ນ້ອງເອີຍເນາະ ເພາະວ່າແມ່ຕູ້ລາວອຸ້ມຫຼານມາສົ່ງກັບບົວໄຊເມື່ອກີ້ນີ້. ໂອ້ຍ ເຂົ້າກ້ອງລຸງ ຊ່ອງຊິປິວກັບບັດນີ້ແຫຼະ. ເຮົາເຄີຍເຮັດກໍເຮັດເປັນນະຟຸກເນາະ. ມາຢືນທາງນີ້ກໍຄວັນນະພີ່ນ້ອງ ມາຢືນທາງນີ້ນະ. ຄັນມີຄົນອັນວ່າຢາກສົ່ງເສຍຮ່ຳຮຽນນີ້ ຮຽນນະລູກຫຼານເນາະ. ຮຽນເນາະ. ຊຸດນີ້ຊຸດໜຶ່ງເທົ່າໃດຊຸມື້ນີ້ວະ? ບໍ່ຮູ້ຕິ. ລຸງຊື້ໃຫ້ ອັນແຕ່ຈິງກໍຈະດີຕອນນັ້ນ ຊຸດໜຶ່ງມັນຊິຕົກຢູ່ປະມານ 300,000 ປາຍ ພີ່ນ້ອງເອີຍ 300,000 ນ້ອຍໆ. ຊຸດໜຶ່ງ 300,000 ກວ່າ 300,000 ກວ່າກີບນີ້ກໍຄັນສອງຊຸດ ຫຼານກໍປະມານ 600,000. ທຶນການສຶກສາ ຄ່າຢູ່ຄ່າກິນນ້ອງກໍເດືອນໜຶ່ງກໍຊິປະມານ 7-8 ແສນນີ້ຢູ່ໄດ້ບໍ່ລູກອະ? ໄດ້ເນາະ 7-8 ແສນເນາະ. ເພາະວ່າເຮົາມານອນເຮືອນເຮົາເນາະ ເຮົາບໍ່ໄດ້ນອນຢູ່ພຸ້ນເນາະ. ໄປແຕ່ຮຽນ ໄປຮຽນແຕ່ຕອນເຊົ້າ ຕອນແລງກັບມາແມ່ນບໍ່ລູກຫຼະ? ແມ່ນ. ໂດຍ ໂດຍ ຄືໄປຮຽນແຕ່ຕອນເຊົ້າ ຕອນແລງກັບມາກໍຊິບໍ່ອັນນີ້ຫຼາຍປານໃດເນາະ. ຜູ້ສາວມາຕຳເຂົ້າຊ່ອຍແດ່ ມາຕຳເຂົ້າຊ່ອຍແດ່ນີ້. ອໍ ຜັດແລ້ວ ແລ້ວກໍໄປຕຳຕໍ່ເນາະ. ຮະ? ຫຍັງເກາະ? ໂອມ. ໂອມ ໂອມນີ້ຄືຜັດເຂົ້າບໍ? ຕຳນີ້ຄືຫຍັງຕຳນະ? ເອົາ ສະບາຍດີເດີ ເດີ ສະບາຍດີ. ເວົ້າລາວເປັນຢູ່ບໍ່ນີ້? ເອົ້າ ເປັນໜ້ອຍໜຶ່ງ. ຢູ່ບ້ານນີ້ບໍ່ນາງ? ໃນເຮືອນນະ. ຮະ? ໃນເຮືອນ. ອໍ ໃນເຮືອນອ່ານ. ກິນລະ ກິນ ໄອ້ຈິງຈັງ ຊັ້ນຊິບລັງຈັງເນາະ. ໃສ່ ມາຟຸກ ລຸຍ. ເທົ່າໃດເຈົ້າຊື້ສິ້ນນັ້ນ? ເທົ່າໃດເຈົ້າຂາ ເຈົ້າຊື້ສິ້ນນັ້ນ? ຊື້ສິ້ນບໍ? ຊື້ສິ້ນຜືນລະ 300,000. ຜືນ 300,000. ໂດຍ ແພງບໍ່? ທຳມະດາເນາະ ເພື່ອເພິ່ນນັ່ງຕຳເຈັບແອວເນາະ. ກະ ກະຄືຍາຍຈິເດ້ ຄືກູປາຍ ຄືຢາກຂາຍເດ້ຜືນໜຶ່ງ ຄັນເຈົ້າຍັງຢາກໄດ້. ເຮົາຊື້ແລ້ວ ຕອນແລກເຮົາກໍຖາມເອື້ອຍຢູ່ ເຮົາບອກວ່າມີໃຜຢາກຂາຍບໍ່? ໃຜກໍບອກວ່າບໍ່ຂາຍ ບໍ່ຂາຍ ໃຜກໍບໍ່ຂາຍ. ເມຍເວົ້າເອື້ອຍ ບໍ່ແມ່ນເອື້ອຍ ເຮົາຖາມ ເມຍຂອງເຈົ້າເດ້ນ້ອງເອີຍ. ເຮົາຖາມຜູ້ນັ້ນເນາະ ເຮົາຖາມຜູ້ນັ້ນບໍ່ຂາຍເນາະ. ໂອ້ ບໍ່ແມ່ນ ບໍ່ແມ່ນເຈົ້າເນາະ. ຂໍໂທດ ຂໍໂທດເອື້ອຍ ເຮົາຂໍໂທດ. ໂດຍ ເຮົາມາທ່ຽວໜ້ານີ້ເຮົາຊິຊື້ ຄັນວ່ານັ້ນນະ. ທ່ຽວນີ້ເບິດແລ້ວ ເບິດເງິນແລ້ວ. ອັນນີ້ຊື້ເລກມາ ຊື້ຊອຍຜືນໜຶ່ງ. ຊື້ຊອຍຈັ່ງໃດ ເຫຼືອເງິນ 50,000 ນີ້ນະ. ມື້ຄືນນີ້ເຮົາຖືກຢູ່ເລກນະ ແຕ່ວ່າຍັງບໍ່ທັນໄດ້ເງິນ. ຖືກເລກມື້ຄືນນີ້ນະ ບິນມັນກໍຍັງທັນໄດ້ເອົາເງິນຢູ່. ໂດຍ ຢາກຊື້ເລກ. ຝັນດີບໍ່? ຝັນດີບໍ່? ຢາກຊື້ເລກຫຍັງຫັ້ນນະ? ເລກ ເອົາ ເອື້ອຍບອກເຂົາມາ ເອື້ອຍບອກເຂົາມາ. ສາທຸອີກແລ້ວ. ເອົາ ໃຫ້ຖືກເລກຖືກເບີເດີ ໃຫ້ເຊື່ອ ເລກເປັດ. ເລກເປັດ. ເລກຫ່ານນະບໍ? ຫ່ານບໍ? ເລກຫ່ານນະເນາະ. ເປັດຫ່ານ. ເປັດນະບໍ່ມີ ເລກເປັດບໍ່ມີ ມີແຕ່ເລກຫ່ານ. ນັ້ນແຫຼະ. ເຮດາເຕຍ ເຮດາເຕຍ. ຈັກຮູ? ຄືຢາກ ເຮົາຢາກໃຊ້ ໃຫ້ເຈົ້າລ່ຳ ໃຫ້ເຈົ້າລວຍເດີ. ໄປຊື້ເລກ ໄປຊື້ເລກ ເລກຫ່ານເນາະ. ເລກຫ່ານ ເລກຫ່ານ ເລກຫ່ານ. ສາທຸໄດ້. ໂດຍ ໂດຍ. ໃຫ້ມີແຮງເຈົ້າ. ເຮົາ ອັນວ່າເຮົາເຫຼືອ 50,000 ກີບນີ້ໄວ້ຕິດຖົງແດ່. ດຽວຜີຖາມມີເງິນບໍ່? ບໍ່ມີ ດຽວມັນຊິຈັບໄປ. ໂດຍ ຫັນມາທາງນີ້ບາດນີ້. ເຄີຍໄປເຮັດງານຢູ່ວຽງບໍ່ນ້ອຍ? ເຄີຍ. ເຄີຍໄປໄກຮອດໃສ? ເຄີຍໄປເຮັດວຽກເຮັດງານໄປຮອດໃສ? ເຊໂປນ. ໄປໃສເລີຍ. ບໍ່ໄດ້ໄປໃສເລີຍ. ຢູ່ບ້ານນີ້ບໍ່? ມີແຟນຍັງນ້ອງ? ຍັງ ໂສດ. ໂສດບໍ່? ໂອ້ ຖ້າສົມມຸດວ່າຜູ້ບ່າວທາງຕ່າງປະເທດເຫັນນີ້ ເອົ້າ ໂຕເປັນຜູ້ສາວເຮົາກໍຖາມ ຖ້າສົມມຸດວ່າຜູ້ບ່າວທາງຕ່າງປະເທດເພິ່ນເຫັນແລ້ວເພິ່ນສົນໃຈນີ້ນະ ຕິດຕໍ່ທາງໃດ? ຕິດຕໍ່ທາງໃດ? ເລກເປັດວ່າຊັ້ນວ່າ ເອື້ອຍລາວວ່າ ໂອ້ຍ ຂະມັງເລີຍພີ່ນ້ອງເອີຍ ຢ້ານບໍ່ຖືກດອກເລກຫັ້ນ ເຮົາວ່າມື້ນີ້ຢ້ານບໍ່ອອກແນ່ໆ ບອກເລກເປັດວ່າຊັ້ນວ່າເນາະ. ແຕ່ວ່າບໍ່ຟຸກເນາະ ຟຸກເນາະ ເລກເປັດບໍ່ມີກໍບອກກັນເລກເປັດວ່າຊັ້ນວ່າ. ໂອ້ຍ ໂອ້ຍ ບໍ່ຮູ້ລະນ້ອງເອີຍ ບໍ່ຮູ້ ບໍ່ຮູ້ ເອື້ອຍກໍເວົ້າເລກເປັດ ເລກເປັດມັນບໍ່ມີ ມັນຊິອອກໄດ້ຈັ່ງໃດມື້ແລງນີ້ນະເບາະ ເຮີ ເຮົາຂະມັງເດ້ເຮົາ ໂດຍ ໂດຍ ເນາະ ໂອ້ຍ ພີ່ນ້ອງເອີຍ ຂະມັງເດ້ ເລກເປັດຊິອອກມື້ແລງນີ້ເນາະ ຖືກແດ່ແມ່ ຊິມາຫາອ້າຍຟຸກອີກ ຊິຊື້ຊຸດນັກຮຽນມາໃຫ້ອ້າຍຟຸກນີ້ເນາະ ຟຸກເນາະ. ໄປຊື້ເລີຍເນາະເອື້ອຍເນາະ. ເອົາ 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 ບໍ່ຟຸກ ສົມມຸດວ່າທາງລຸງຊິຕິດຕໍ່ອີ່ຫຼ້ານີ້ ຕິດຕໍ່ທາງໃດລູກຫຼ້າ? ມີເຟສບໍ່? ເຟສບຸກເນາະ ເຟສບຸກ ບາງເທື່ອຕິດຕໍ່ທາງເຟສບຸກເນາະ ນ້ອຍເນາະ ບາງເທື່ອແບບວ່າ ຢ້ານມີຜູ້ໃຫຍ່ເພິ່ນດູຕົນນ້ອງເພິ່ນຢາກໃຫ້ລຸງມາ ທຶນການສຶກສານ້ອງເພິ່ນຫັ້ນນະ ພີ່ນ້ອງເອີຍ ຄັນວ່າມັນມີມາກໍດີ ຄັນມັນບໍ່ມີກໍ ໂອ້ຍ ເນາະ ເດັກນ້ອຍຕັ້ງໃຈຮຽນ ດຸໝັ່ນ ຕຳເຂົ້າມືຈົນລ້ານວ່າຊັ້ນວ່າ ປ້າ ລ້ານບໍ່ເຈົ້າ ມືເຈົ້ານະ ບໍ່ສາວ? ດຽວ ຂໍຢາກຖາມ ມືເຈົ້າລ້ານຢູ່ບໍ່? ເບິ່ງຂໍ້ມືເຈົ້ານະ ຂໍ້ມື ນີ້ຫັນມານະ ໝາຍຄວາມວ່າຂີ້ຄ້ານເຈົ້ານີ້ນະ ເວົ້າຫຍອກ ເວົ້າຫຍອກ ຊື່ຫຍັງເກາະນາງ ຊື່ຫຍັງເກາະ? ຊື່ແນນ. ນ້ອງແນນ. ອໍ ສາວແນນ ປະຈຳບ້ານ ໃສຊື່ແລະ ໃສມາເບິ່ງດູຫາ ຕົວເລກມັນນະ ເບິ່ງຫາ ເບິ່ງຕົວເລກ. ຍັງບໍ່ທັນເອົາ ຍັງບໍ່ທັນເອົາ ໂດຍ ໂດຍ ດຽວເອົາມາໃຫ້ເຮົາເບິ່ງນຳແດ່ ເຮົາເອົາມາໃຫ້ເບິ່ງນຳແດ່ ເພື່ອມື້ແລງເຮົາຊິຖືກນຳ. ທາງນັ້ນບັດເກັບເຂົ້າເຫ່ຍບາດເທື່ອນີ້ນະ ເອົາໄວ້ໃຫ້ເປັດກິນຊະ ລາວເວົ້າເລກເປັດມື້ກີ້ນີ້ນະ. ໝາຍຄວາມວ່າຟຸກລຸຍຕະຫຼອດນະເນາະ ຟຸກເນາະເຈົ້າເນາະ. ໂດຍ 034383 ງາມເດ້ເອື້ອຍເອີຍ. ໂອເຄ ດຽວເຮົາຊິຊື້ນຳ ມື້ແລງ ມື້ແລງ ຄັນຖືກແລ້ວເຮົາຊິເຂົ້າມາຫາເດີ ຄັນຖືກຊິເຂົ້າມາຫາອີກເທື່ອໜຶ່ງ. ໂອ້ຍ ສາທຸດີກວ່າ ເບິ່ງແດ່ພີ່ນ້ອງເອີຍ ເປັນຕາແພງແຮງ ອັນນ້ອງເພິ່ນດຸໝັ່ນຂະຫຍັນ ເຮັດຫຍັງເປັນໝົດເນາະລູກຫຼານເນາະ. ແຕ່ງກິນເປັນບໍ່ລູກ? ແກງອາບັງເປັນບໍ່? ເປັນ. ແກງອາບັງ ເປັນແຊບຫຼືບໍ່ແຊບອີກເລື່ອງໜຶ່ງ ແຊບບໍ່? ບໍ່ແຊບ. ບໍ່ ຕອບ ໂຕກໍຕອບໃຫ້ມັນໝັ້ນໃຈຕິວ່າໂຕກໍວ່າແຊບ ເນາະ ໂດຍ ມາ ພີ່ນ້ອງເອີຍເນາະ ຜູ້ສາວກໍຕິແຕ່ບໍ່ເຜີ ຜູ້ສາວກໍເຜີປຸບຊິເປີດອັນວ່າຫຼິ້ນຕິກຕັອກໂລດເນາະ. ບໍ່ແນນ ບໍ່ເຄີຍໄປເຮັດວຽກໃສເລີຍບໍ່ນ້ອງ? ເຄີຍ. ເຄີຍໄປຢູ່ໃສລູກ? ບ້ານດົງ. ໄປໃສຊະ? ເອົ້າ ເຄີຍໄປໄກຮອດໃສ? ຢູ່ແຕ່ບ້ານນີ້. ຈັກປີແລ້ວເຈົ້າ ຈັກປີແລ້ວແນນ? 17. 17 ຍັງເປັນຜູ້ສາວສ່ຳນ້ອຍຢູ່ຕິນີ້ນະ ເວາະ. ຄັນພາສາບ້ານເຮົາ ຫຼືວ່າຄົນໄທນີ້ ຍັງບໍ່ທັນໄດ້ພົ້ນນິຕິພາວະ ພີ່ນ້ອງເອີຍ ຍັງຢູ່ນຳພໍ່ນຳແມ່ຢູ່. ຍັງໄດ້ຮຽນໜັງສືຢູ່ບໍ່ລະ? ບໍ່ໄດ້ຮຽນເລີຍ. ຜູ້ບ່າວແຊັດມາຊິອ່ານຈັ່ງໃດເປັນ? ບໍ່ເປັນ. ອໍ ເວົ້າເອົາເນາະ. ຄັນແຊັດເປັນຕົວໜັງສືນີ້ ຂ້ອຍອ່ານໜັງສືບໍ່ເປັນເນາະ ເນາະ. ມີຜູ້ບ່າວຍັງ? ຍັງບໍ່ມີບໍ່? ໂສດ. ໂສດບໍ່? ເອົາດີໆເດ້ເຮີ້ຍ ເຮົາຖ່າຍ ໃຜຊິເອົານະ? ລຸງຖ່າຍນີ້ ຄົນເບິ່ງນີ້ເຫັນເບິດປະເທດໃດ໋. ເຕັງລົງໄປຫາ ໂຕມີຜູ້ບ່າວນະ ໂຕຕົວະເຂົາ ເຂົາຄຽດໃນໂຕໃດ ຊິບອກໃຫ້ຫັ້ນ. ອີ່ຫຼີ ບໍ່ໄດ້ຕົວະ. ບໍ່ໄດ້ຕົວະເນາະ. ໂດຍໆ ບໍ່ຟ້າວມີກໍຢ່າດອກນ້ອຍເອີຍ ຫາແຕ່ອາຍຸ 17 ໜຶ່ງ. ສ່ຳເຈົ້ານີ້ຂີ້ຮ້າຍ ສ່ຳລຸງນີ້ມັນຊິບໍ່ໂທບໍ່? ສ່ຳເຮົາຍັງຂີ້ຮ້າຍ ຂີ້ຮ້າຍແຫຼະ ຄັນເຈົ້າຂີ້ຮ້າຍຫັ້ນນະ. ເລືອດອອກເຮີ້ຍນີ້ ໃສ່ຕານະ ໄຄແນ່ແລ້ວ. ເອົາ ສະບາຍດີເດີ ເດີ. ຈັກໂມງຊິເມືອ ຈັກໂມງ? ດຽວໆ ຂໍອະນຸຍາດຖາມ ເພິ່ນເວົ້າເລື່ອງຄ່າດອງແລ້ວຍັງ? ຮະ? ເທົ່າໃດຄ່າດອງເອື້ອຍນະ ເທົ່າໃດນະ? ຂ້ອຍບໍ່ຮູ້ ພໍ່ແມ່ ຍັງບໍ່ຮູ້ຄືກັນ. ໂດຍ ແຕ່ເພິ່ນທັນໄດ້ເວົ້າກັນບໍ່ ຫຼືວ່າແນວໃດ? ເພິ່ນເວົ້າຫຍັງ? ກຳລັງເວົ້າຢູ່ ກຳລັງເວົ້າຢູ່ຕອນນີ້ເນາະ. ໂດຍ ເອົາ ຈັກໜ້ອຍຊິສອບຖາມພີ່ນ້ອງເອີຍ. ເຈົ້າກະຕຳເປັນບໍ່ເອື້ອຍ? ຕຳເຂົ້າເປັນບໍ່? ເປັນຢູ່. ເກັ່ງນະພີ່ນ້ອງເນາະ. ປ້າ ເພື່ອຊິໄດ້ກິນເຂົ້າ. ເອົາ ສົມມຸດວ່າໄປໄຮ່ແຕ່ເຊົ້າເລີຍ ຕື່ນມາຕຳແຕ່ຈັກໂມງລູກ? ແຕ່ 4 ໂມງ. ປ້າ ຕັ້ງແຕ່ 4 ໂມງເຊົ້າ ຕຳແລ້ວ ແລ້ວກໍໄປສວນເລີຍ. ໂອ້ ໂດຍ ໂດຍ ເກັ່ງອີ່ຫຼີເລີຍພີ່ນ້ອງເອີຍ. ຄັນວ່າ ອັນວ່າບໍ່ອົດບໍ່ທົນອີ່ຫຼີຫຼໍນີ້ ຢູ່ນຳເຂົາເຈົ້າບໍ່ໄດ້ດອກ ຢູ່ທາງນີ້ນະ. ໄປໄຮ່ໄປສວນກໍໄປຮື້ໄຮ່ກໍເມື່ອຍພໍແຮງເນາະຫຼານເນາະ. ໄປຮື້ໄຮ່ກໍບໍ່ແມ່ນງ່າຍເພື່ອຊິແລ້ວ. ໜ້າແລ້ໜ້າລຳເດ້ເນາະເຮີ້ຍເນາະ. ລຸງເຫັນອັນວ່າທາງອັນວ່າ ອັນນີ້ພີ່ນ້ອງເອີຍ ຈຸດສຸມລະຫໍ່ ເຂົາເຈົ້າໄປຮື້ໄຮ່ ປາດໂທ້ ເພື່ອເພິ່ນຊິແລ້ວ. ນ້ຳກິນນີ້ເອົານ້ຳໃນໃສນາງກິນ? ນ້ຳພູເຂົາບໍ່ ຫຼືວ່ານ້ຳຫ້ວຍ? ນ້ຳທີ່ເຈົ້າກິນແຕ່ລະມື້ຫັ້ນນະ ນ້ຳບາດານບໍ່ ຫຼືວ່ານ້ຳຫ້ວຍ ຫຼືວ່ານ້ຳຫ້ວຍ? ອາບຢູ່ຫັ້ນ ກິນຢູ່ຫັ້ນ. ເອົາ ຜູ້ອາບຢູ່ຫ້ວຍເດ້ຊະ? ບໍ່ຟຸກ ບໍ່ມີນ້ຳ ບໍ່ມີນ້ຳກໍຕ້ອງອາບຢູ່ຫ້ວຍ. ໂດຍ ໂດຍ. ເມື່ອຍບໍ່ຟຸກ ເມື່ອຍບໍ່? ຍັງບໍ່ເມື່ອຍ ຍັງໄດ້ຢູ່ເນາະ. ເມື່ອຍກໍບອກກັນເດີ ເຮົາຊິຕຳຊ່ອຍ. ຍັງບໍ່ເມື່ອຍບໍ່? ຄັນລົງສາກຜິດນີ້ກໍ ເຂົ້ານີ້ກໍເຫ່ຍໄດ້ເນາະນ້ອງເນາະ. ຄັນວ່າເຮົາຕຳບໍ່ເປັນນີ້ ຕຳ ເອົາສາກລົງບໍ່ຖືກຈັງຫວະນີ້ກໍເຫ່ຍເດ້ ເຂົ້າ. ໄປໂຮງຮຽນໄດ້ເງິນມື້ ໄປມື້ຈັກບາດລູກ? ບໍ່ມີເລີຍ. ຢາກກິນຂະໜົມເດ້ຊະ? ບໍ່ໄດ້ກິນເລີຍ. ຫາກູເອີຍ 1,000 2,000 ກໍບໍ່ໄດ້ໄປບໍ່ນ້ອຍ? ບໍ່ໄດ້ໄປເລີຍ. ໂດຍ ໂດຍ ເວົ້າງ່າຍໆກໍຄື ເງິນໄປໂຮງຮຽນກໍບໍ່ໄດ້ ແມ່ນຄວາມຫຼານຢູ່ດອກ ຈັກຊິເອົາອັນກຳລັງໃຈສູ້. ມັກຮຽນແຕ່ໃດພີ່ນ້ອງເອີຍ ຈັ່ງຮຽນນີ້ ບາງຄົນນີ້ ໂອ້ຍ ອອກແຕ່ດົນແລ້ວ. ฮ่า ໂຕ ຂະໜາດເຮົາຢືນຢູ່ຊື່ ເຮົາຍັງຫອບຕາມ. ເພິ່ນຄືເວົ້າດົນແທ້ວ່າ ຂະດອງແມ. ຖ້ຽວນີ້ແລ້ວບໍ່ນາງ ຫຼືວ່າຍັງອີກຖ້ຽວໜຶ່ງ? ຍັງອີກຖ້ຽວໜຶ່ງເນາະ. ອັນນີ້ຖ້ຽວລອບທີສອງບໍ່ນ້ອຍ? ຮຳມັນບໍ່ໄດ້ເອົາໄວ້ໃຫ້ໝູໃຫ້ເປັດກິນບໍ່ນາງ? ອັນຮຳມັນຫັ້ນນະ ບໍ່ມີໝູ. ບໍ່ໄດ້ລ້ຽງໝູບໍ່ ຢູ່ເຮືອນນີ້ ບໍ່ໄດ້ລ້ຽງໝູບໍ່? ບໍ່ໄດ້ລ້ຽງບໍ່? ເປັດໄກ່ກໍບໍ່ໄດ້ລ້ຽງບໍ່? ຕາຍເບິດແລ້ວ. ໂອ້ ມັນຖືກພາກບໍ່ນາງ? ໂອ້ ຕະກີ້ເຮົາມາຕະກີ້ນັ້ນຫຼາຍໆ ໝູນີ້ ໝູດຳໆນີ້ ໝູນີ້ ສ່ຳນີ້ເພິ່ນຂາຍໂຕຈັກແສນເຮີ້ຍ? ປະມານສາມ ສີ່ ຫ້າ ປະມານສີ່ຫ້າແສນເນາະນ້ອຍເນາະ. ໂຕໝູເດ້ພີ່ນ້ອງນະ ໝູດຳ. ວ່າຊິຊື້ໃຫ້ກອງມີລ້ຽງຢູ່ ກຳລັງເຮັດຄອກມັນຕອນນີ້ນະ ກຳລັງເຮັດຄອກໝູ ກຳລັງກໍ່ຄອກ. ເມື່ອຍ ຫອບແລ້ວເຮີ້ຍ ບໍ່ໄຫວແລ້ວ. ມືຫຼານຈົນລ້ານ ໃຊ້ມືນະ. ຕຳຊຸມື້ບໍ່ ຟຸກ ລຸງຖາມອີ່ຫຼີ ຕຳຊຸມື້ບໍ່ລູກ? ຊຸມື້ເລີຍ. ເຂົ້າກໍບໍ່ໄດ້ຕຳ. ຄັນເຂົ້າເບິດແລ້ວ ບໍ່ມີເຂົ້າຕຳນະ ບໍ່ໄດ້ຕຳ. ຄັນມີເຂົ້ານີ້ຕ້ອງຕຳຊຸມື້. ໂດຍ ໂດຍ. ອາຍຸ 17 ຕິແນນ? ເຮືອນເຈົ້າຢູ່ໃສເກາະ? ຫຼັງນີ້. ອໍ ໃນຄຸ້ມນີ້ນີ້ ເວລາໄປນອນຜູ້ສາວນີ້ ນອນນຳກັນບໍ່ ຫຼືວ່ານອນເຮືອນໃຜເຮືອນມັນ? ນອນນຳກັນ. ໄປນອນກຸ່ມຂອງຟຸກ ອັນບໍ່ແມ່ນ ກຸ່ມຂອງແນນນີ້ມີຈັກຄົນ? ມີສີ່ສາວ ມີສີ່ຄົນໄປນອນນຳກັນເນາະ. ຜູ້ບ່າວມາເອີ້ນກໍຄືເອີ້ນເຮືອນຜູ້ສາວຢູ່ຫັ້ນ ແມ່ນເນາະ? ບໍ່ເຊື່ອດອກ ໂຕບໍ່ມີແຟນ ເວົ້າຍິ້ມໆ ໂຕຊິບອກ ເຖິງຊິບອກໂຕຫັ້ນ ຄັນໂຕຕົວະນະ ຜູ້ບ່າວໂຕເຫັນນັ້ນ ຕ້ອງໄດ້ຖຽງກັນແນ່ໆແຫຼະ ເຖິງວ່າ. ບໍ່ໄດ້ຕົວະ ບໍ່ໄດ້ຕົວະ ບໍ່ມີເນາະ. ບໍ່ມີ ບໍ່ມີ. ໃນກຸ່ມສີ່ຄົນ ສີ່ສາວ ມີໃຜມີແຟນແດ່ບໍ່? ໝູ່ຂ້ອຍກໍບໍ່ມີນະ ໝູ່. ໂດຍ ແຕ່ວ່າອັນຜູ້ນີ້ນີ້ຍັງເປັນນັກຮຽນຢູ່ ນ້ອງຟຸກນີ້ຄືຍັງຢູ່ນຳແມ່ຢູ່ເນາະລູກເນາະ. ໂດຍ ຢ່າຟ້າວເດ້ເຮີ້ຍ ຢ່າຟ້າວເດ້ ຢ່າຟ້າວ ມີນະ ມີຜົວທຸກຂະໜາດໃດ ຈຶ່ງຊິບອກຫັ້ນ. ຄັນໄດ້ຜົວດີກໍໂອເຄເນາະນາງເນາະ. ຄັນໄດ້ຜົວດີກໍ ເຮົາກໍສະບາຍ ຄັນໄດ້ຜົວບໍ່ດີນີ້ ໂອ້ຍ ຊິບອກໃຫ້ແທ້ລູກຫຼ້າ. ເອົາຜົວ ເຮັດວຽກເປັນເອົາຜົວໄດ້. ເຮັດວຽກເປັນເອົາຜົວໄດ້ເນາະ ເຮັດວຽກບໍ່ເປັນນີ້ເອົາຜົວບໍ່ໄດ້. ແຕ່ຄົນທາງນີ້ເຮັດວຽກເປັນໝົດສູ່ຄົນຫັ້ນແຫຼະ ເຮົາວ່າ ສ່ວນຫຼາຍນະເຮັດວຽກເປັນໝົດ ເພາະວ່າເຮັດໄຮ່ເຮັດສວນ ປູກມັນປູກນັ້ນນີ້ເປັນນັ້ນລະເນາະ. ເປັນກໍຢ່າຟ້າວເອົາເດ້ເຮີ້ຍ ຍັງນ້ອຍຢູ່ລູກ. ໃຊ້ຊີວິດຜູ້ສາວໃຫ້ມັນຄຸ້ມກ່ອນ. ຢາກໄປໃສໄປ ລົງໄປທຳການທຳງານຢູ່ສະຫວັນພຸ້ນ. ອໍ ຕ້ອງປ່ຽນຕົວສ້ອມເນາະ. ອໍ ຕົວນີ້ມັນຕົວໃຫຍ່ບັດນີ້ເນາະຫຼານເນາະ. ໂອ້ ໂດຍ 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 ຕ້ອງເອົາຕົວໃຫຍ່ສ້ອມ ເພາະວ່າອັນນີ້ ນ້ຳເຢັນກິນກໍບໍ່ມີ. ຄືລອບສຸດທ້າຍແມ່ນບໍ່ ຟຸກນີ້ນະ? ລອບສຸດທ້າຍແລ້ວເນາະລູກເນາະ. ກ້າມແຂນຈັ່ງໃຫຍ່ດອກ ແຕ່ລະຄົນນີ້ກ້າມແຂນເປັນມັດເປັນມັດຢູ່ອັນນີ້ນະ. ຈັ່ງພໍຈັ່ງເຂົາເຈົ້າຈັ່ງແຂງແຮງພີ່ນ້ອງເອີຍ. ເຫັນບໍ່ ຟຸກ? ແຕ່ເບິ່ງຫັ້ນ ຄົນໄດ້ຜົວໄດ້ຊິແບບນັ້ນແຫຼະ ປະມານນັ້ນແຫຼະ ກໍຊິທຸກໆແດ່ໜ້ອຍໜຶ່ງ. ເພື່ອຕຳເຂົ້າແລ້ວກໍເມື່ອຍໜຶ່ງພຸ້ນເດ້ພີ່ນ້ອງເອີຍນີ້ນະເນາະ. ໃຊ້ເວລາຄົກໜຶ່ງນີ້ໃຊ້ເວລາປະມານ 20 ກວ່ານາທີເນາະນາງເນາະ. ເຄິ່ງຊົ່ວໂມງ. ຕຳຜູ້ດຽວເປັນຊົ່ວໂມງເລີຍບໍ່ນ້ອຍ? ເພື່ອຊິໄດ້ກິນເຂົ້າ ໄປເຮັດໄປຮູດໄປໂນ່ນໄປນີ້ມາແລ້ວກໍຍັງຕ້ອງມາຕຳມາຊ້ອມອີກພີ່ນ້ອງເອີຍ ເພື່ອຊິໄດ້ກິນ ເພື່ອຊິໄດ້ມາໄດ້ໂນ່ນໄດ້ນີ້. ປ້າ ບໍ່ແມ່ນເລື່ອງງ່າຍຈັກດີ້ເລີຍ ໃຊ້ເວລາບໍ່ໜ້ອຍ. ອັນຄືເຮົານີ້ຕິ ໜຶ້ງໄວ້ໃນຕິບແທ້ໆ ກໍບໍ່ກິນ ກໍຖິ້ມຊື່ໆ ບາງເທື່ອ. ມື່ອຍກໍເຊົາໄດ້ໜ້ອຍເອີຍເຈົ້ານະ ໂຕແຮງຈ່ອຍຢູ່. ຈັກໜ້ອຍຊິເຫຼືອແຕ່ແຂ້ວແລ້ວຈັກໜ້ອຍນະ. ເອີ ແທ້ແຫຼະ ຄົນແຮງນ້ອຍແຮງຈ່ອຍ ມັນເຮັດວຽກໜັກ ເຫຼືອແຕ່ແຂ້ວເດ້ເຮີ້ຍ ຈ່ອຍ. ເອີ ຢ່າງອື່ນແຂນຂາລົງໝົດ ໜ້າຕາລົງໝົດ ເຫຼືອແຕ່ແຂ້ວບໍ່ລົງ ມັນລົງບໍ່ໄດ້ເດ້ແຂ້ວ ມັນຍຸບບໍ່ໄດ້ເດ້. ເອົາ ພີ່ນ້ອງເອີຍ ເຫັນແລ້ວຮູ້ສຶກວ່ານ້ອງເພິ່ນແບບເປັນເດັກນ້ອຍຄົນໜຶ່ງທີ່ແບບວ່ານິໄສຄ່ອນຂ້າງຊິດີເລີຍແຫຼະ ແລ້ວກໍຕອບໂຕ້ໄດ້ດີ ພາສາລາວກໍເວົ້າໄດ້ຫຼາຍ. ຟຸກ ເຈົ້າເວົ້າພາສາລາວໄດ້ເບິດທຸກຄຳນະລູກຫຼານເນາະ? ໄດ້ເນາະ ເພາະວ່າຫຼານຮຽນເນາະ. ຄັນອັນນີ້ນີ້ເວົ້າໄດ້ໜ້ອຍໜຶ່ງ ຄັນເວົ້າໄດ້ທຸກຄຳ ອັນນີ້ກໍໄດ້ ຕ້ອງບໍ່ຢາກເວົ້ານຳກັນຊື່ໆນັ້ນລະເນາະ. ປ້າ ເຫື່ອພີ່ນ້ອງເອີຍ ລຸງເວົ້າແລ້ວວ່າຈັກໜ້ອຍໂຕຊິເຫຼືອແຕ່ແຂ້ວ ຫັ້ນແມ່ນອີ່ຫຼີ. ບໍ່ຫຍອກໄດ້ເຮີ້ຍ ຢ່າຄຽດໃຫ້ໄດ້ເຮີ້ຍ. ຄຽດບໍ່? ບໍ່ຄຽດເນາະ. ໂດຍ ໄປ ໄປພຸ້ນ ໄປ ໄປ ໄປພຸ້ນ ບາດທີນີ້ໄປເບິ່ງກັນເຈົ້າ. ໄປກ່ອນເດີນາງເດີ ບາຍບາຍ. ໂດຍ ຜູ້ຈົນຫອບພີ່ນ້ອງເອີຍ ຍ່າງຈົນເຊ ຜູ້ກ້າວຂາຊ້ຳບໍ່ໄດ້. ເອີ ເນາະ. ເພິ່ນແລ້ວນີ້ຍັງເວົ້ານະນາງ. ສະບາຍດີເດີ. ໂດຍ ສະບາຍດີເດີອາຍະເດີ ສະບາຍດີບັນຊວນ ບັນຊວນ ບັນຊວນ ບັນຊວນ. ໂດຍ ໂທ້ ມານັ່ງຖ້າ ຈັກຊິຈັກໂມງຊິຮອດມື້ນີ້ນະ. ຢ້ານນີ້ດອກເນາະ. ເອົາ ພີ່ນ້ອງເອີຍ ມີແຕ່ວ່າຂໍອະນຸຍາດຈົບຄລິບກ່ອນ ແບັດກັບໂທລະສັບຊິເບິດແລ້ວ. ມີແຕ່ວ່າຂໍໃຫ້ຢູ່ດີມີແຮງນະພີ່ນ້ອງ. ມີແຕ່ວ່າຖ້າເບິ່ງວ່າຄ່າດອງເທົ່າໃດ ເພິ່ນຊັ້ນໄດ້ເວົ້າເລື່ອງຄ່າດອງຊ້ຳ ເພິ່ນຍັງເວົ້າເລື່ອງອັນນີ້ຢູ່. ເອົາ ສຳລັບຄລິບນີ້ກໍຂໍຂອບບຸນຂອບຄຸນຫຼາຍໆ ພີ່ນ້ອງ ຢູ່ດີມີແຮງ ຢ່າເຈັບຢ່າຈົນ ລ່ຳໆລວຍໆ ສຸຂະພາບພະນາໄມແຂງແຮງເດີ. ໄປແລ້ວພີ່ນ້ອງ ບາຍບາຍ ສະບາຍດີ.